อนันตะ5บาโกชิโคบาอิพะยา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 พ่อนี่โหลดีกะนี่ 39ရက်နေ့ညတာဂေတမြို့အမှတ်3မှန်ပြေရက်ွက်မှန်ပြေကွင်းဤအတွင်းမှာဘုရားဝေယဝစ္စအသင်းမှနေ၍ပြင့်လျောက်တဲ့တရားဝဲ၄ညသည်ဒီကနေ့3ညမြောက် ဒီ3ညမြောက်မှာဘုန်းကြီးအခုနောက်ပိုင်းဇက်လန်းဟောဖို့တရားနာပရိသတ်လည်းနည်းနည်းဇတ်ထုတ်နာမယ်လေးပြောပြရအောင်ဒီကနေ့ဟောမယ်ဇတ်ထုတ်ကအပြိုင်အဆိုင်ဘယ်သူနိုင်ဆိုတဲ့တရားကိုဟောပြေသာကြီးဒီကနေ့ဇတ်ထုတ်ကပါတယ်ပြိုင်တော့ပြိုင်နာပဲပရိသတ် ပြိုင်နေဇတ်ထုတ်ဆိုင်တော့ဆိုင်နာပဲပရိသတ်ဘသူနိုင်မယ်ဆိုတာတော့တရားနာကြည့်မှသိလာပါလိမ့်ဒီကနေ့လွမ်းကန်ဆွေးကမ်းမပါတော့လဲဒီဇလန်းကိုနာကြရသဖြင့်အပြိုင်အဆိုင်အနိုင်ကျင်းနေကြတဲ့တတ္တဝါမှန်သမျှသည် မိမိတို့ပြိုင်နေကြဆိုင်နေကြတဲ့ကိစ္စတွေမှာမှားတာကိုမှန်မှန်သိလျင်အရှုံးပေး၍မှန်ကန်တဲ့ဘက်သို့အနိုင်ပေး၍ခြေစုံပြစ်ပြီးတော့ဝင်နိုင်ရပါစေလိုက်နိုင်ရပါစေဆိုတဲ့စေတနာနဲ့ဘုန်းကြီးဒီဇတ်ထုတ်ကိုဟောမယ် ဘယ်လိုပြိုင်ရဘယ်လိုဆိုင်ရတယ်လဲလို့ဆိုတော့ဘုန်းကြီးတို့သုံးဝကထွတ်ထပ်သားပင်တို့မြတ်စွာဘုရားသခင်ကိုရောမြတ်သည်တာဝတိပြေမွန်ဇေရဝံကျောင်းတော်မှာတည်င်းသုံးတော်မူစဉ်အခါယထာသင်္ကာရဒါနသမိအစအချီသဖြင့်အပြိုင်အဆိုင်အနိုင်ကျဲကြတဲ့ တထင်းနှစ်ယောက်ကိုအကြောင်းပြုပြီးတော့ဟောတယ်ဒီတထင်းနှစ်ယောက်ကဘသူတွေလဲလို့ဆိုတော့ဘုန်းကြီးတို့တာဝတိမျိုးကောသလမင်းအုပ်ချုပ်တဲ့အချိန်ပေါ့တိရိဂုတ္တနဲ့ဂရဟဒိဏတထင်းနှစ်ယောက်ရှိကြတိရိဂုတ္တဆိုတာကဘသူကိုယ်ွယ်တယ်လဲ ဂေါရမဗုဒ္ဓမြတ်စွာဘုရားနဲ့တပိတာဝကတွေကိုးွယ်တယ်ဂရဟဒိဏဆိုတာကတော့ဘုန်းကြီးတို့တက်ကရုံးနေကိုးွယ်တိဋ္ဌိယတွေကိုးွယ်တယ်ဆိုပါစို့အဲ့ဒီတက်ကရုံးနေကိုကိုးွယ်တဲ့ဂရဟဒိဏနဲ့သမ္မတံဗုဒ္ဓမြတ်စွာဘုရားကိုကိုးွယ်တဲ့တိရိဂုတ္တတို့ အမတန်ရင်းနှီးတဲ့တငယ်ချင်းနှစ်ယောက်သွားအတူလာအတူစားအတူနေတူထိုင်တူဒီလိုနေခဲ့ကြတော့လည်းပဲဘာသာရေးအယူဝါဒကကွဲပြားနေတယ်ဘာသာရေးအယူဝါဒပင်ကွဲပြားလင့်ကစားတယောက်နဲ့တယောက်အချစ်ခင်မပြတ်ဘူးဒီလိုအချစ်ခင်မပြတ်ဖဲနဲ့ဆက်လက်ပြီးနေထိုင်လာခဲ့ရ ກະຣະຫະດິນະກູ້ຂွယ်ໂຕຕະກະລົມຍາດີເຮ້ດະກາໂຕເທກະຣະຫະດິນະປາລົງພະຍາປາລົງບໍ່ລົງແນ່ລາອົງດີກູລາລຸຍောက်ຫນີບີເບກູດໍລຸເຮ້ດະມາມິນຕັງເງຈင်းຜິດແຕ່ຕີຣິກົກຕະກູ ကိုယ်ဘက်ပါအောင်မဆွဲနိုင်ဘူးလားကွာ
อ๋อขึ้นไล่ดาอาชิมพญาတို့ကလေကိုယ့်ဘက်ပါအောင်ဘယ်လိုဆွဲရမလဲဖေဖြာတပီတော့နဲ့သွားဒူလာဒူနေဒူထိုင်ဒူသူကဂေါရမဗုဒ္ဓကိုယ်ွယ်တယ်တပီတော့ကအရှင်ဖျားတို့ကိုယ်ွယ်ဒီလိုကိုယ်ွယ်တဲ့ဘာသာချင်းလွဲနေတော့လေတပီတော့အရှင်ဖျားတို့ကိုယ်ွယ်တာကိုလည်းသူအနှောက်အယှက်မပေးဘူး ตุ๊กโกกวยเรกอรมะพุทธะกูแลตะบี้ดอรุกะอ่นอกเช่มะเป้บุดีโลฉิฉิคิงเนเรกฤษะกะหนีพี่ดอบารีเมตะบี้ดอกะซ้วนส่องเนียอุ้มมาแลเผ่อ๋อดีตะเทเปียวยะเตเล่วนตะโกกว่าเฮ้ยเจ้ามามิยะตังเงินจีนตีริขุฏะกะปิสิชันดาเรกว่า ပစ္စည်းချမ်းသာတဲ့တထေးတယောက်ကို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 ယ်ရဲ့ဘာသာဘက်ကိုရောက်လာရင်ငါတို့ဘလောက်ဟန်ကြလိုက်မလဲပြောကွာတိရိဂုတ္တကိုအိုးတန်ငယ်ချင်းတိရိဂုတ္တမင်းဂေါရမဗုဒ္ဓနဲ့ဂေါရမတာဝကတပိတန်ဃာတွေကိုကိုယ်ွယ်နေလို့ဘာကျိုးရှိမှာလဲ ငါတို့ကိုးကွယ်နေတဲ့ဖယားမြားကိုမင်းကိုးကွယ်ကြည့်စမ်းပါငါတို့ဖယားမြားသည်အဆက်အဆက်အရာရာအသိဉာဏ်ပညာအင်မတန်ကြီးမားတယ်ဂေါရမဗုဒ္ဓကိုးကွယ်နေလို့ကတော့အကျိုးမရှိမဲ့အတူတူငါကိုးကွယ်တဲ့ဘာသာဘက်ကိုမင်းခြေစုံပစ်ပြီးတော့ဝင်လိုက်စမ်းပါလို့ ခဏခဏတဖွာဖွာချစ်ခင်တဲ့တငယ်ချင်းများပြောကြတဲ့စကားကိုလိုက်နာတာပါလေဒါကြောင့်ပြောကွာအဲ့ဒီတိုင်းတကြိမ်ပြောပြောသေးဘူးနောက်ခဏခဏတက်ကရုံးနေပြောပါများလာတော့ဟောတရားနာပြေးသတ်ကြီးပြောပြီအဲဘင်္ဂချင်းသီရိဂုတ္တဘာရုံးကရဟဒိဏယေ เอกเวเมงาเปียวเสียหาสิลูกงาอปอแลเบลูมามาอ้อมเมเนเนาะอิมตันฉิกขินเนี่ยตังเงินจีนซูดาตังเงินจีนเยมันกันเนี่ยเบ็ดกูไล่จะซะรั้นสู่ยินภิ่งงากู้กวยณีเนี่ยพญาเมียสว่าสิเดมิ้นกู้กวยเนี่ยพญาก็ตะสู่เด မင်းကိုယ်ွယ်တဲ့တဆူသောဖရာထက်မြားစွာသောဖရာတွေဘက်ကိုလိုက်နိုင်ရင်ပိုကောင်းလိမ့်မယ်ထင်တယ်ခေါရမဗုဒ္ဓနဲ့တပိသာဝကတွေကိုမင်းကိုယ်ွယ်နေလို့ဘာကျိုးရှိမှာလဲဒီတိုင်းပြောလိုက်တော့သီတိဂုတ္တပြောသေးဘူးနောက်နှစ်ကြိမ်ပြောဘာမှပြန်ပြောသေးဘူးသုံးကြိမ်ကြတော့ဟိုက ကရဟဒိဏကဟေးတငယ်ချင်းငါကိုးကွယ်နေတဲ့တက်ကရုံးဖရာများကိုမင်းလေအိမ်မှာပင့်ပြီးတော့ဆုံးကစမ်းပါလှူစမ်းမှာတန်းစမ်းမှာငါကိုးကွယ်နေတဲ့တက်ကရုံးဖရာများသည်အတိတ်ပစ္စုပန်အနာဂတ်ကာလသုံးပါးကိုအကုန်သိတော်မူကြတယ် အတိတ်ပစ္စုပန်အနာဂတ်ကာလသုံးပါးကိုအကုန်သိတဲ့ငါကိုးကွယ်နေတဲ့ဖယားများကိုလှူကြည့်စမ်းမှတန်းကြည့်စမ်းမှကတ်ကြည့်စမ်းမှအဆက်ရှိသဖြင့်ကရဟဒိဏကပြောလိုက်တော့အေးနေဟုတ်တငယ်ချင်းမင်းကမေးရလိမ့်မင်းကိုးကွယ်တဲ့တက်ကရုံးဖယားများသည်အတိတ်အနာဂတ် ပစ္စုပန်ကာလသုံးပါးကိုတကယ်သိသလားဟာတကယ်သိတာဗောတငယ်ချင်းရကဲတာဖြင့်ကောင်းပြီတကယ်သိလို့ရှိရင်ဖြင့်မနှက်ဖြင့်ကမင်းကိုးကွယ်တဲ့ဖရာတွေကိုအဆွမ်းကမယ်ဆွမ်းကမယ်တငယ်ချင်းအင်မတန်မုံမြတ်တဲ့ထုံးပတ်စီဦးတွေနဲ့ကမယ်ကဲတာဖြင့်ကောင်းပြီဝန်တာလိုက်တာတငယ်ချင်းရ เอ๊ะที่เราเม็งกู้กวยเด้ตะกระร้องพญาเมียกู
งาอย่าติริงาซงกะกะทาเพียงกองบีงาตั้วบีတော့เป่มเฮ้เอ้ดะหลูเตี่ยวเนี่ยเตี่ยวสกาပြောပြီးတော့โกรมะโกกွယ်เนี่ยตีริกุฏฏะตะเทศีบาริซีเซนตะเลสุร่อไอ้ณ่ซองเยอาจารย์จี้เจ๋อตွင်းญีตะตွင်းตูไล ไอ้ตวินญีเเละมาบาริแท้ตรงสู่တော့มะสินนี่ชွญญ์นี่อกုံลงยีเนี่ยล้องပြီးတော့ထင်ထားไอ้มะสินชွญญ์นี่แท้ပြီးတဲ့အပေါ်ကအကုံလုံးမမြင်ရအောင်ဘေးနှက်ခန်းကတိုင်ငုတ်တွေဆိုင်ထိုးတိုင်ငုံများနဲ့ကျိုးတွေကိုတန်းချီး ฉีบิ่ดต้วนชิณคันโกตะกะร้นนี่ถ่ายแม่กระดินนี่บ่ชิณคันเนาะเตียนาปริตกระดินติ่มมินอกณคันกะฉีดอกจ่าจ่อจุตโจบ่อูติ่นทาตะกะร้นนี่ตะไบยีถ่ายไล่ตีเนนอกกะกระดินฉีดอกติ่นทาเด โจบอก็หนีพี่တော့กระดินช้ออจ้ะไอ้ดิอฉิงคามามะสินด้วยเนี่ยตะกระร้นนี่อกုံจ้าอ๋องจั่นสีทาดีโลจั่นสีทาต่อแล้วเวมะเมียนหยาบอปอก็จี้ลูกไอ้ดิโลมะเมียนหยาอ๋องจั่นสีพี่တော့เมียสวาซออิมตันจี้เจ๋อเดโอจี้ดิอปอก็หนีพี่တော့งะเปียวเป็ดตีเนี่ยซี อาดากะทมิ้นโอ้อาดากะหินโอ้อาดากะท้อบะดากะตินแลอัสสะสิทะเพิ่นอปอยางะหนีพี่တော့เตียนาปยิตะตินแลโอ้ก็ละตินเยตินแลเยรีตุ๊กทมิ้นโอ้จะเปียนเนาะละทมิ้นสิรีปอลิอปอก็อตวินบามะมะสิเอรี่โลอตวินบามะมะสิเว้เนี่ยเมียสวาซออู้รีกูตะคาเดซีเซ็นท้าไลนาโหอะลาเม กระหะเดินะกะเอตะงาเจ้าบ้านน่ะลงกวยอกုံลงซีเซ็นพี่บะล่ะเอ้ไม่งาปะยะอ๋อลากั่วดีมาเนี่ยล่ะโหมาทมิโอดิหินโอดิท้อบะโอดิโนซีโอดิตางาโรงงาหยาโกเอดีอาหารเมียภิ่งงาดิสักกะหลุดะเมไกดาภิ่งก้องบีงาตั้วปิ่เมสู่พี่รอกระหะเดินะตั้วปิ่ กระหะไรนะตัวปิ้นพี่တော့ไอ้ณซองอาจารย์ตู้ทาเดจွญนายောက်တော့โกรมะพุทธะกูโกกွယ်เดตีริขุฏฏะก็เล่อုတ်ฉีพี่တော့จะจะนานะปิญสปฏิฐิฏะฐิจิงาบาเนี่ยชิโคไอ้ดิโลฐิจิงาบาเนี่ยชิโคพี่တော့เล่อုတ်ฉีพี่ตุสึกกะเลเด้กะอาศีพะยาโรติ อไตปิสุบันอนาคโซเรกาละ3มาโกอศีพะยาโรอะลุอะจ้วยผิดต่อตะกาก็ติเถลุเปียวทะเพิ่นพะยาตะบี้ดอดิยะคุดีกะตุอสีเซนนี่ลุถามบาเดอศีพะยาโรดิอไตปิสุบันอนาคโซเรกาละ3มาโกติดอมูจะเลยเพิ่นเอ็งเด้โซมาจั่วจะบาเนพะยา อไตปิสุบันอนาคโซเรกาลตุมะโกมะติเว้เนเอ็งเด้โซจั่วจาเย็นဖြင့်มะสินทวินเด้โซจะเลยနှိတ်ဆက်ကလူပြုတ်ပြီးတော့မติเว้เนတိခံဆောင်သည့်အတွက်ရိုက်နှက်ပြီးတော့နှိတ်ဆက်ပြီးလွတ်ရပါလိမ့်မယ်ဗျာမလျှောက်ဘူးပါဇက်ကပါဇက်ကမလျှောက်ဖဲနဲ့တရားနာပြိဿ စိတ်ခဲကအဲ့ဒါလို့လက်အုပ်ချီပြီးတော့ရှင်ဖျားတော်ရှင်ဖျားတို့ကြွကြပါဗျာအရှင်ဖျားတို့သည်တပါးချင်းထိုင်တဲ့ရင်သုံးတော်မမူပဲနဲ့မိမိတို့ထိုင်ရမယ့်နေရာမှာအရှင်ဖျားများသည်မတ်တပြိုင်ကြီးရတ်တော်မူကြပါဗျာတပြိုင်ကြီးအရခိုင်းတာဗျာသည်ခုတ္တကသူ့ရဲ့ခန်းစီထားတဲ့အစေခံတွေကို အကုန်လုံးတန်ဃာတော်တွေနောက်ကဂတိမောခင်းထားတဲ့ကော်စောတွေဂရီပါတွေဒါတွေကိုလည်းမစင်မလူးရအောင်အ
अरी टगरोंगाया मट्ट यमी ठाई मेलो अच्छा माँ अकाउंटों धारी स्वयं यमे किलो सीज़न ठालाई दो दबाजे ठाई ने स्वयं टिया ना बीता दबाजा तो ये नाउ गुरोरी का वेनो माम हो ताजा दबियाई ने अकाउंट जाओ सीज़न लाई ऐसा लो सीज़न भी तो करें शिमा टगरोंगाया अकाउंटों ने यमी वाली यो ชิมยาโดตะบยายนี้ไถหนอมูจาบาพะยาตะบยายนี้ไถหนอมูจาบาพะยาลุเสี่ยวท้าไล่ลุตะกะรงงายาแลไถมุหันอเปญนอกกะเนบิ่ดอขึ้นท้าเดกะรีบากอซอรีอกုံซ้วยฉะไล่ไถแลไถไล่ยอบิ่ดงายาซะลุงตะคาเดจ้วยนี้เดมะสินด้วยนี้เดอกုံจานาโกกะมา အဝတ်ကမလုံမလဲမစင်တွင်းနဲ့ကြသွားတဲ့တကရုံး900ဒီနောက်ကနေပြီးတော့အကုန်ဆယ်ဆယ်ပြီးတရားနာပရိသတ်တင်တို့တကရုံးနေသည်အတိတ်ပြစ်စုံပါအနာကကာလသုံးပါးကိုမသိပါပဲလေပြီးတယ်လို့ဆိုရမလားပြီးရင်ကိုကိုကိုမစင်တွင်းကြမယ်ဆိုတာမသိလို့ တင်းတို့ဒီမပြညာပဲနဲ့မိမိဖြစ်မဲ့အနာဂတ်ကာလဒီမစင်တွင်းကိုမှမသိကြလေရော့သလားဆိုပြီးတခါတည်းထုံနဲ့ရိုက်ဒုံနဲ့ရိုက်ရိုက်ပြီးတရားနာပြိဿရေတွေနဲ့လောင်းရေတွေနဲ့လောင်းပြီးလို့ပြန်ထွက်မဲ့လမ်းမှာကျွတ်တို့အခုခမည်းတို့ခင်ထားတဲ့အင်္ဂရိတမန်တလင်းပေါ့အဲ့ဒီတမန်တလင်းပေါ်မှာစီတွေထောပတ်တွေအကုန်လုံးလိမ့်ကြံပြီးတော့ထား လိန်ကြံထားပြီးတော့ရိုက်တိုင်းနှစ်တိုင်းထွက်ပြေးကြထွက်အပြေးမှာတရားနာပြိတ္တစီတွေနဲ့အကုန်လုံးချော်လဲကြလဲတဲ့အချိန်ခါမှာတခါထပ်ရိုက်တင်တို့တက်ကရုံးများသည်ဒီလိုပြုတ်အောင်ဒီလိုပြုတ်တိုက်တဲ့အပြစ်ဒဏ်ကိုခံကျင်လို့မမြင်ပါပဲနဲ့မြင်နေမသိပါပဲနဲ့သိတင်တို့ဒီလိုပြောရမလားဆိုပြီးတော့ရိုက်တအားထွက်ပြေးကြ เอ้ติริกุฏฏะงารู้โกนึกเสร็จหล่าจีล่ะโอ้ตะเทติริกุฏฏะงารู้โกยัดเสร็จหล่าจีล่ะเนี่ยบะซักกะมีตั้มปิฮ้อเตยานาปิตะตะกระงงายากระหะฐีนะตะเทยะไอ้เปี้จะเอ้ตะกาก็เทตะกาก็เทฮ้อฮ้อฮ้าชิมยาโลบะละพี่ดาล่ะโด อ่าเบลุพี่ยามะเลยกว่าเมเมตังเงินจีนบ่ฮ่าชิมยารุนั้นดาเผียอนันสุกว่าฉีดุ่นน่ะจ่ะล่ะบะฮะนี่บ่าวเผียเบลุลุ่นลุ่นไล่ตรงเผียอ่าซ้นกะแม่สู่บี้กระเดมบ่อถ่ายกว่า900ซะลุอกုံลุงตะบยงลุงบะบุ้งจี้สู่บี้တော့ မစင်ရှိတဲ့တွင်းကြီးတဲ့အကုန်ကြလားမင်းတန်ငယ်ချင်းတထေတဲဆိုပါလားလို့အဲ့ဒါလို့ပြောလိုက်တော့ဂရဟဒိဏသည်တန်ငယ်ချင်းဖြစ်သောတိရိဂုတ္တအပေါ်မှာကြီးစွာသောအမျက်ထွက်ဘာသာရေးတော့ပရိသတ်အမှန်တော့သူ့ဘာသာပဲဆွဲတာနားမလဲပဲနဲ့မသိပဲနဲ့နားလဲတဲ့သိတယ်ဆိုတော့ဂေါရမမျက်စွာဘုရားကိုးကွယ်တဲ့တိရိဂုတ္တရဲ့လှုပ်ကြံချက်ဒီခံရပြီ ဒီလိုနဲ့တရားနာပရိသတ်ကြီးဂရဟဒိဏကလည်းကြီးစွာသောအမျက်ထွက်သဖြင့်ရှိစေအောင်တော့ငါကိုးကွယ်တဲ့ဖယားများကိုဒင်းတီလိုလောက်ရမလားလို့သင်ကိုးကွယ်တဲ့ဂေါရမဖယားနဲ့တန်ဃာတွေကိုလည်းငါပြန်ပြီးတော့ဂလဲစားချင်မယ်ဒီအကြံထားဒီအကြံထားတော့လည်းပဲ အဲ့ဒီတက်ကရုံးနေမစင်တွင်းနဲ့ကြကြဲကစကားမပြောဘူးတယောက်နဲ့တယောက်စကားမပြောရမှနေ၍ဂရဟဒိဏကပြန်ပြီးစဟဲ့တိရိဂုတ္တသငယ်ချင်းမင်းနဲ့ကွာငါ့ကိုမခေါ်မပြောကြီးနေလိုက်ရတာ။အိုမင်းမခေါ်လို့ငါမခေါ်တာပါကွာတဲ့မင်းမပြောလို့ငါမပြောတာပါတပါးတော့အကြောင်းရှိပါဘူး
ไอ้กว่าเย็นตรงนั้นโหลดุรุซ้าพี่รอดุรุเนจะว่าซุมิ้นเนี่ยงานเนี่ยญีญญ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 ญ
खेटे बजा जी हा भी जी ने आउसा ब्योले जोगा मोलिन ब्योलो कौने फौनी मौहु कौने फौनी मौहु जी यारा लाउने जी ले पी दवालो मतिन मु ले ना सोरा गोरा ले जायों लाउने ले मतिन मु ले बिजा अतान ले बाले ठ्वा जा बाउ बिजा जी मनी न्यू ये सई छंदा बा ओ ओ ललन ले रो ठा ला ना गले रिया ऐडा गो क्वा ไกเตียนะปะยิตะเยมณีญุลุอะเซมะเปยบงจุบยออจตุโหเตี่ยวเนี่ยเตี่ยวยันญุพั่วเดกฤษะหาอำมันเตียะกะไหนยินไหนมะไหนลุอำมาจีตาซูยินภิ่นเนี่ยวตะลุงซุ้มมาดับจตุจุเป็นซ่องเนี่ยวงโหเปลี่ยนจิกะบะยันญูรีบ่จองเนี่ยจั่วตุ โจเป็นซ่องเนี่ยวนโนจีกันเนี่ยเกินพุ๊ดอะดิโจเป็นซ่องเนี่ยวนจ้องก็จุบยอวนนกองนี่โจเป็นออกตั้วพี่รออึ้ยไอ้ดอโจเป็นซ่องนักกันหนีพี่รองัดติเป็นออกไอ้ยามะลาลุติไก้ชูชาติไก้ชูชาเรวนงัดดอดาผิดจี้ซาติตะเป็นก้องน้องงัดตะก้องขู่ยะอะคุบยาตุติเป็นหมอแต่พี่รอมะขู่เด้บ่ ไอ้เหยกะเล้โคไอ้เหยกะเล้ไอ้ตาเนี่ยตีนทีงะอปอดีโลกะไหนใส่หามะล่ะลูกยีหาญูท่าพี่รอท่าตั้วไล่เลดะมาเตี่ยวตะโบรงคุ้มโหอย่าถั่วอะล่ะโอ้เลดะมาตีนเปตั้วมะลูกงาตะโบรงคุ้มมะลูกตีนโนเลดะมาดิตะโบรงกูบาเนี่ยลุ้ดโตอ่าโดรอนะเบ้ตารูบารูจุ่งยาจาบ้านลุ้ดตา มโหหุตินหลุดาตะโบรงหลุดแต่เนี่ยมาจู่ซาอกางซုံးเหมตู้ติไกชูชะหลุจู่ซาอกางซုံးเหมสรจู่เป็นตัวแห่บาโยเล่รอเตียนาปะยิตะยิจู่เป็นซ่องนักก็ไม่ရှိတယ်ไข่แล่หลุแล่กินเปลี่ยนล่ะจู่เป็นซ่องนักโอ้ตินหลุดาตินนี่งาเป่มมาเบ้เนี่ยจောက်ဖြက်ซี้ตะเล งาဖြက်ซี้จินหลุဖြက်ซี้ดาหมုတ်ပါဘူးတဲ့အစကကြိုသားခုတ်ဖို့လဲရည်ရွယ်ချက်မရှိပါဘူးတဲ့ကျုံရကြပန်းခုတ်တာလမ်းတွေ့ခဲ့တဲ့ဝန်တကောင်ကတဘိုးတုံလှုပ်တဲ့နေရာမှာကြိုသားအကောင်ဆုံးပဲဆိုလို့ငါလာလှဲတာအဲကြည်စမ်းသူ့တိတ်ခိုင်းလေးချိုးချလိုက်တာနဲ့ငါအပေါ်ရန်ညှိုးထားပြီးတော့ ငါပိတ်မြန်မြန်တင်အလှဲခိုင်းသလားငါပိတ်မှန်ကိုတင်အလှဲခိုင်းလို့ရှိရင်ဖြင့်တင်ငါထားရို့လားအိုးတင်လူသားတင်တို့ဒီတဘိုးတုံးကိုကြိုသားနဲ့လှုပ်တဲ့ဆိုတာတော့ရှိပါသေးတော့လှဲဥပုတ်လှုပ်တဲ့ချိန်ခါမှာဘာရည်နဲ့လှုပ်အာတို့တော့အင်မတန်ခိုင်နဲ့ကြွဲရည်တို့ဘာတို့နဲ့လှုပ်တာပဲမဟုတ်ဘူးတင်လူသားလှဲဥပုတ်လှုပ်တဲ့နေရာမှာ ဝန်ကြီးအခိုင်ဆုံးပဲအဲဒါလိုလဲပြောလိုက်ရောကြိုသားထမ်းပြီးလမ်းတွေ့ခဲ့တဲ့ဝန်ကိုတတ်ပြီးတော့ဟောဝန်ကြီးခွာသွားအဲ့ဒီလိုတယောက်နဲ့တယောက်အပြိုင်အဆိုင်အနိုင်လောက်ကြတဲ့အချိန်ခါမှာမှားတဲ့ဘက်ကရှုံ့ပြီးတော့မှန်တဲ့ဘက်ကသာရင်သားမတားလို့နှစ်ဦးစလုံးအမှားဖြစ်ကြပါကนะอู้สะลุงสงสงดับไปเลยเปียเอ้ามณีญุเยมะสงสงมุล่ะสงสงเด้เนาะญีมุล่ะโหญีมะเนี่ยวตูรู้ผิดสิตรงก็ป้องเป็นเหล่จี้สุดาใต้สบ้าถั่วป้องเป็นเหล่จี้สบ้าถั่วเด้สบ้าถั่วတော့อภัยลุ้ดะหลูก็อมาจี้ละแท้เตยซัวญีมะลุ้ดะหลูก็สบ้าถั่วเด้ป้องเป็นเหล่จี้ตูโลจินน่ะโกโลจินတော့งูจินเนี่ยอมวยคว้ย ไปโลคว้นไล่ตรงสู่တော့อลาวญีนากัดลุ
อภัยเยเตกานี้ปอกเป็นแลจีตะมีอังเหงูเป้ตวาเลยเเม่เป้ตวาเลยเเม่อภัยเยจีกว่างูจีนเนี่ยอมวยควยจีโลงูไล่ดออมาจีอ่ะเม็ดลงปิ้วตวาฮอดอภัยติดางาเล่แท้มาวะตู่ปอกเป็นแลจีเป้ตะเเม่บ่เพียวตูญาจะอู้มาเลย อภัยเตรุงอะตะมีจีเล่แท้มาเตราวาดอกอะคู่ดอกตะมีอังเหงูปอกเป็นแลจีเป้ให้ตัวเเล้วตะมีไม่ตีไล่ละเลยเเงูเปียนยอโหดอกลูกจีดิซินซาเฮ้จีนีมาเนี่ยงูจินซันงูจินซันเเม่ตะมีไงก็ปอกเป็นแลจีเป้ตัวเเล้วอภัยเตกานี้เป้ตัวเเล้วตะมีจีอะเล้วเตราตุเล่แท้มาเตราตะมีไงเป้เเล้วสุดาตุไม่ตีไล่ผู้เเล้ บ่าบ่หมูญีมาลุเตะแม่งมากะอกจังเฮ้ๆเนนงูจินเนนงูจินแลโตตบอปอกเตญีเนอะมาสอดอเลตะซิงตะยันซานนี่มาหมูเผ่เนไกตะนิดสีลุษาจาลูกจีดิกะผ่านเปไปเลยยะถ้าจองตะโชกะแลเตลุสิยะงูจินเนอมวยควยจะแม่งมาญางูดาชอกเปียวละซ้อมมาหมูบ่ซ้อมกูดินันเนะดอเปียวอ๋อหมอบู้ตะโชแม่งมาดิกะพุ่นนี่ตองถั่วเปียวงูดา อ๋อโอ้โหพุ่นนี่ถั่วเปียงหมู่ดาจตุมันดลีปลายยะแท้มันดลีปลายยะแท้มาจี้เตียนาเปยตะตู้เมนนี่ไม่กล้าลงพุ่นนี่จ้องษาตาลาเสียตีรษาตาเสียไปบ่ครับพุ่นนี่ษาตาเสียไปไล่ษาตาเสียแต่ว่ายีนะเสียดาหมอบยีนะเสียลงอย่างพุ่นนี่จ้องไปอะย้องขันทวาเลยษาตาเสียแต่ว่ายีนันลีบาลีเนี่ยตะกี้ปอละอ๋อห้าวนวนนี่ดาปั่วต่ายพี่รออโจจ้อง โชว์ก้องนี่กูฮ้อไปไล่เอ้นี่เมจีไม่เตเรวซ้ําไม่เป็ดเตวูให้หลูฮ้อไล่วันน่ะอาญาเนี่ยเปลี่ยนตัวไอ้เล้ยอกอยู่ตู้อเมก็อนิสสะตะบอเนี่ยกิสสะช่ออยู่เตยอเตยတော့พุ่นนี่ฮ้อได้เบเรงูจิ้นผิดอะบะเล่เบเรงฮ้อได้พุ่นนี่ก็ฮ้อไล่เตอเมเยงูบิ่ยุพุ่นนี่ฮ้อได้เบเรงูจิ้นผิดเบเรงฮ้อได้พุ่นนี่ก็ซ้ําไม่เป็ดเตวูเด้อเมเย เออมาเลยซ้ำมาเปียเตวูโซเวเนี่ยครูรอปั้นเปียตัดจีเนี่ยตั้วบ่อเมยงูไล่เมียๆแล้วไม่อยากดีงูจิ้นถ่างงูตุ๊ดตันอะล้องหยอดดอปิ่นเนี่ยพุ่นนี่นี่แหละเบรินฮ้อเนี่ยพุ่นนี่ปาล่ะเฮ้ยพุ่นนี่นี่แหละถ่ายมิยอ อามาเลเบรินฮอดะพุ่นนี่ก็ฮอดไล่เดอเมยสุดโบรินฮอดะกูรอปิ้วตัวเเม่ลงเม่ลงปิ้วตัวบีหอบล่ะตะกะมาเพ่นน่ะงาเบรินฮอดาดิแท้งูนี่บาลิพุ่นนี่อ่ะซ้ําไม่เปียเตหูเเม่ยะสุกูรอต้งต่งตัวเนเน่พุ่นนี่เนเน่เปลี่ยนล่ะบี เนี่ยโซดิเปลี่ยนกูรอเนี่ยเต็มเลยคุยแต่ตูซ้อมๆถ่ายมีลิปปอกชาอะบาเลเบเรฮอดะพุ่นนี่อ่ะซ้ําไม่เปียเตหูเเม่ยะอะคูรอซ้ําไม่เปียเตเบเนี่ยปันเปียตาจีเนี่ยซ้อบ่เม่ยะสุบาเปียวกองเลยกูรอโมไม่เปลี่ยนเลยไม่เปลี่ยนถ่าพี่อะพวาจีหวนไตอะมาเล่นเดมาบีกอรออะพุ่นนี่เนี่ยพวาจีท้ายแยจี โอ้อะไรจีอะตังโกก็ยาจีสุบี้ดาโกพี่ดาโมไม่เปลี่ยนเลยไม่เปลี่ยนพุ่นนี่เอากะพวาจีอ๋อบ่เลยพวาจีเอากะพุ่นนี่บ่กะมะเลียจีเด้เปลี่ยนจ้องผีอู้มุโลนอกพุ่นนี่ก็เลยเสร็จๆเนี่ยเตียนาปิตาจ้องยงทาบีพี่ดาพี่ดานอกกะตะกะมาเตียวไล่ชิมเนี่ยยะบ่าวเพี้ยเอ้บ่าวะพ่อบ่าวเนี่ยยะบ่าวเพี้ยพ่อไปบ่าวะกูนอกพะนะตะเพ่เนี่ยตะเพ่ดอมาพะนะตะเพ่มา อ่ะยีเด้มาพนักกะป้าเอ้กั้นย่อหากုံอยู่တော့เสนาชิโลတော့မဟုတ်ရှက်ရမ်းရမ်းပြီးအကုန်ချုပ်ပေးခဲ့ဒါကြောင့်တရားနာပြိဿငိုရာရီရှောက်ပြောလဲမပြီးဘူးရည်စရာရီရှောက်ပြောလဲမပြီးဘူးကျုပ်ကလည်းပြောမိရင်အတော်မတတ်တဲ့ဘုန်းကြီးမို့ကဲဖြတ်ကြပါအောင်ဆိုဗျာနော်ဘာသာရေးအပြိုင်အဆိုင်
ပါသာရေးပြိုင်နေပွဲကနေထွက်သွားတာမညီညွတ်ရင်အဆင်မပြေပုံပေါ့ဒါကြောင့်တကယ်ချင်းမင်းနဲ့ငါနဲ့အတူတူကညီညီညွတ်ညွတ်ပြန်ပြီးတော့အရင်တုန်းကလိုဆက်ဆံကြပါစို့အရင်တုန်းကလိုနေကြထိုင်ကြပါစို့တဲ့သွားတဲ့ပြီးတဖြည်းဖြည်းနေလာရာကနေပြီးတော့တရားနာပရိသတ်ကြီးကရဟဒိဏကကြံပြီးကြံပြီး ငါတက်ကရုံဖျားရီကိုမစင်တွင်းနဲ့ချတဲ့တိရိခုတ်တာဟိုင်းမင်းကိုကိုရဲ့ဂေါရမဗုဒ္ဓနဲ့သူ့တပိတာဝကတွေကိုငါတမျိုးကြံပြီးတော့ရန်ညှိုးနဲ့အနိုင်ယူမကွာကြံပြီကြံပြီဘယ်လိုကြံလိုက်တုံးဆိုတော့အိတ်နဲ့ဆောင်ကြမှာသူကကျွတ်တို့ရှားဟိုရှားသားတွေပေါ့ ชาเนี่ยไอ้ที่ทิ้งเนี่ยจตุแหลอสี80ไร่หรอกเยซาเนเนนนนลุบตาหมอบพูเนาะ900ตะลุงเตอองสู่พี่รอแหลอสี80ไร่ไอ้นี่โลชิ80ไร่ต้วนเนี่ยมามีอ่งทาอกုံลงชามีจีก็ดิผิดอ่องบ่อสีเซนทาดีโลสีเซนพี่รอเฮ้ทีรีกุฏฐะงากวย มิงกูกวยเดกอรมาพุทธาเนี่ยตังกาดิงาซ้อนกัดชินเลยเอกระหะไถนาตารุกว่าตารุตารุงาบากุญญีไปยามเลยกอรมาพุทธาเนี่ยเมตู่ตะบี้ตาวกะดิงางาหยาลองปิ่นไปบาเอ้ก้าวมีหมองเยงาซ้อนปิ่นโหกะเลตะยานาปิตากระหะไถนากะไอ้อ้อกกะชามีจีเกดิอปอกะหนีไปแล้วผาดิพุ่งอะแทกกูอโคดิบาดิมาตะอองบ่ ทุกกะเลริเต็มพี่รอผาดิพุ่งผาดิพุ่งพี่รอตู้อาจารย์ก็เลยตะမျိုးกระหะไถนะเยอาจารย์กูหมี่พี่รอโอ้ซี้ริกูนักค้ำมันก็ပြောเป็ดดีเนี่ยซี้ถ้ากะซุนโอถ้ากะหินโอถ้ากะท้อบาโอถ้ากะติ๋นเลโอถ้ากะน้อซี้โออสัชิทะเพียงบ่ามาบ่าเบ้เนี่ยตู้ซีเซนทาดีโลบ่ามาบ่าเบ้เนี่ยซีเซนทาพี่เดนอก ဟုတ်ကလာမေးတိတိခုတ်တာကဘယ်နှတော့တန်ငယ်ချင်းအားလုံးစီစဉ်ပြီးပါလားအေးစီစဉ်ပြီးပါပြီကွာအဲငါသွားပြင့်မဲ့ဟေ့အေးအေးပြင့်ကြည့်တော့ပြင့်ကြည့်တော့တိတိခုတ်တာကမျက်စောဖျားသွားပြင့်ကရဟဒိဏစီစဉ်ထားလိုက်ပုံကရှားမီကြီးကလေးရဲ့အပေါ်မှာရှားမီကြီးကလေးရဲ့အပေါ်မှာဖြာကိုဖုံးဖြာကိုဖုံးပြီးတော့ โอ้โอ้ฤาแล้วเวบ่ามาไม่สิเวเนี่ยดีใต้ท้าพี่တော့ตะบาจีนนินๆๆๆพี่တော့จั่วลุสิเยชามีจีเดอกုံมาจ่มาซู้ลุอกုံจ่เดนี้ตูก็แลตริกุฏฐานี้แกตูผันนี้พี่တော့ท้าแกโหก็ตั้วเป็นตริกุฏฐาก็ต้องหลอกก็ทุฏฐะตะเพียงอยู่เมษวาพะยาเด้พะยาตะบี้ดอยตังเงินชิ้นผิดเดกระหะไถนะสิ မြတ်စွာဘုရားကိုရောင်မြတ်နဲ့တန်ဃာတော်900ဆွမ်းကတ်ချင်ပါတယ်ဆိုလို့တပည့်တော်အပင်ခိုင်းလို့လာပြီးတော့ပင့်ရပါသည်ဘုရားတပည့်တော်အထူးသဖြင့်ရှောက်ထားလိုတာကဟိုးတချိန်ကဂရဟဒိဏကိုးွယ်တဲ့တကရုံး900ကိုအတိတ်ပြစ်စုံပံအနာဂတ်ကာလသုံးမှသိတယ်ဆိုလို့တပည့်တော်ပင့်ပြီးတော့မစင်တွင်းနဲ့ကြအောင်တပည့်တော်လှုပ်ခဲ့ဘူးပါဘုရား ညစွာဖျားသရီတရားနဲ့ကြွသင့်ရင်ကြွတော်မူပါမကြွသင့်ရင်လည်းမကြွပဲနေပါဖျားတပည့်တော်ထင်တာကတော့သူကိုးကွယ်တဲ့တက်ကရုံးနေမစင်တွင်နဲ့900ဇလုကြအောင်လုပ်ပြီးအတွက်ကလဲစားချေရန်ပင့်ပြီးဆွမ်းကပ်မယ်လို့လုတ်တယ်နဲ့တူတာပါပဲဖျားလို့ဖျားလျှောက်ဖျားလျှောက်တော့ဖျားကိုရုံမြတ်ကတာပြင်းညွတ်တာရွှေညံတော်ကြီးနဲ့ကြည့်လိုက် ဒီကနေ့ငါဖရာကိုရောင်မြတ်သည်ဂရဟဒိဏအိမ်တို့ကြွရင်အကျိုးရှိမရှိအကျိုးရှိမှာပါလားငါဖရာကြွတဲ့အချိန်ခါမှာဂရဟဒိဏသည်စီမံထားသောလှဲအစီ80လောက်ထင်းနေရှားထင်းနေ ရှားတင်းနေလှဲအစီ80ไร่လောက်ဖန်တီးပြီးတော့ထားတဲ့ရှားမီကြီးတွင်တို့
nga phaya chi jwa pi tin lai ta ne dabyai ne hle bain pamana badong ma ja pwin ji de khan ma ba la tho badong ma ja pwin ji de khan ne a ri badong ma ja pwin mo ma nga phaya a jwa nau ka nga ta ji ta 900 le be di kae tu ja pwin ni bo ma nin pi do tu khin tha at do ni ya so yau ywe ko si ko nga tadin thong nai ja ma ba la nga phaya di yakhu kae so jwa twa do kha garha deina ne da kwa tiri gautta do di naga tha ko ho ga mya ne dechi ne wisi kaisa kwa ywe တော့တာပါအရိယာကြီးတွေဖြစ်ကြမှာပါလားရှစ်တောင်းလေးတောင်းတော့တတ္တဝါအပေါင်းတို့ဒီလဲတရားရကြမှာပါလားလို့မြင်တော်မူသဖြင့်ဘုရားကိုယ်တော်မြတ်ဆွမ်းပင်တဲ့ကိစ္စလက်ခံလိုက်အေးငါဘုရားကြွမယ်တဲ့ဒီတော့သီရိဂုတ္တကလည်းပြန်ပြောဟဲ့ကရဟဒိဏစီစဉ်ပြီးလားဘုရားကိုယ်တော်မြတ်ကြီးနဲ့သံဃာတော်900ကြွလာမယ်ဒီလိုကြွလာမယ်ဆိုတော့တရားနာပိဋကတ်ကြီးဟာ ဟုတ်ကြွကြွနဲ့ဟေးတိရိဂုတ္တတငယ်ချင်းဖြစ်တဲ့ဂရဟဒိဏသည်တက်ကရုံးမြားကိုကိုးခွေရာမှဂေါရမဗုဒ္ဓနဲ့တာဝကတွေပင့်ပြီးတော့ဆွမ်းကပ်မှာတယ်အေးဆွမ်းကပ်မှာတော့မဟုတ်ဘူးမောင်တို့တိရိဂုတ္တကတုတ်တက်ကရုံး900ကိုမစင်တွင်းနဲ့ကြအောင်လုပ်တဲ့တည်မမင်းတို့မကြားလိုက်ဘူးလား အခုခေါ်တော်မှာမြတ်စွာဘုရားပင့်ပြီးဂလေစားခြေမယ်လို့လဲထိုကြားတယ်ဟိုနေ့ကလည်းထင်းနေတိုက်လာလိုက်တာကွာလှဲအစီ80ရှိစေဘာလို့ဖို့ဘာလည်းမသိဘူးဟာဟေးဒါပေမဲ့လို့ဘာပဲဖြစ်ဖြစ်တကရုံးကိုကိုယ်ွယ်တဲ့ဂရဟဒိဏရဲ့အိမ်တို့ဖယားကြွရင်ဖြင့်လာကြဟေးတို့တရားသူတွေနာရတော့မှာပဲဤသာကြီးမှတ်ထားနော်ဖယားကိုယ်တော်မြတ်ကို မတရားသဖြင့်အကျိုးမဲ့အောင်လုပ်တဲ့မိစ္ဆာအယူရှိတဲ့ပုဂ္ဂိုလ်များထံသို့ဖယားကိုယ်တော်မြတ်ကြွရင်တရားသူနာရဒတ္တကိုဖယားတပိသားများသိထားသဖြင့်ဟောလာကြအုတ်အုတ်ကြွကြွနဲ့ဂျီလိုလာကြတဲ့အချိန်ခါမှာမြတ်စွာဘုရားကိုယ်တော်မြတ်ကြီးကလည်းနောက်ပါတန်ဃာတော်900နဲ့ကြွဂရဟဒိဏရဲ့အိမ်ဝသူစိုက်ပြီး ဂရဟဒိဏရဲ့အိမ်ဝသူစိုက်တော့လက်အုပ်ချီးပြီးတော့ဂရဟဒိဏကကြာကြာနာနာရှစ်ခိုးရှစ်ခိုးပြီးတော့ခေါ်တော်မှာမြတ်စွာဘုရားတဲ့အရှင်ဘုရားတို့သည်အတိတ်ပစ္စုပန်အနာဂတ်ကာလသုံးပါးကိုသိတယ်လို့အရှင်ဘုရားတို့ရဲ့အလုံးကျွတ်ဖြစ်တော်သီရိဂုတ္တကတပည့်တော်ကိုပြောပါသည်ဘုရား အရှင်ဖယားတို့သည်အတိတ်ပစ္စုပန်အနာဂတ်ကာလသုံးပါးတွင်မှာကအလုံးစုံသောတရားတွေကိုအကျဉ်းချမရှိဂုံစင်အောင်သိတယ်လို့လည်းသီရိဂုတ္တကတပည့်တော်ကိုပြောပါသည်ဖယားအရှင်ဖယားတို့သည်တခဲရန်သိရှိပါကတပည့်တော်ရဲ့အိမ်အတွင်းသို့မကြွကြပါနဲ့ဖယားမသိလို့ကြွရင်ဖြင့်အရှင်ဖယားဂေါရမဗုဒ္ဓနှင့်တကွ နောက်ပါတာဝကငါးရာတို့သည်ရှာမီကြီးတွင်သို့ကြွ၍အသက်ဆုံးကြပါလိမ့်မယ်ဒီကဲ့သို့နှုတ်ကထုံမလျှောက်ဖဲနဲ့တိရိဂုတ္တလိုပဲစိတ်ခဲကနေပြီးတော့အဲ့ဒါလိုပြောပြီးလက်အုပ်ချီလိုက်ဟောဖယားကိုယ်တော်မြတ်ကြွတော်မေးမိထားတဲ့လူတွေကဟာဟေးဖယားကိုယ်တော်မြတ်ကြွတော်ပါလေဟေးရှောက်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  ชอบอูเทมมีดีมีดีหาช่างมีจีตวินนี่กว่าช่างกว่าช่างกว่าอ้าโอ้อู้จั่วๆเนี่ยโตแล้วเมษสอพะยะมะนิมมาเนี่ยพะยะไม่จั่วบาเนี่ยพะยะเมษสอพะยะช่างมีจีตวินนี่จ่าโดมาบ่มาจั่วบาเนี่ยพะยะมะนิมมาเนี่ยพะยะโหลบะโหลชอกไปมั้ยโหลไม่อยากผู้พะยากูโดเนี่ยฉีบวรอหล่นปิ๊ดช่างมีจีตวินหมอติ่มแม่อาจารย์ไล่ฮ้อพะยาเปี่ยวตัว ဖျားပြောက်သွားပြီးတော့လှဲဘင်းတော့ရှိတယ်ဘုရုံမှာကြာပွင့်ကြီးလာခံဟောဟေးဖျားမရှိဘူးကွာဟေးကြာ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 ပွင့်ကြီးဟာ
อ่าอายาวายาเวกานี่มะลีจาวินจีฮ้าเมษวรพญากุรุญาจีจาวินมองกาจั่วเผ่จั่วเผ่เนี่ยดีโลจีเยเนี่ยขึ้นท่าเนี่ยเมษวรพญาตะเต็นตุฮ้อนอกปาตังกาโดริเลอกกะปรุมาจาวินขันเนี่ยปองกาช่องพี่แล้วจั่วเอ้ติฉิ่งคันมากระหะเถิงนะสิตะยานาพระฤาษีเตยะหลอมเนี่ยมีปုံจีอปาก่ละยะดอตูแก่ตุชวยดีดีจา ปู่เพียงหามาเลงาเสรีแลปู่ล่ะจีเอ๊ะจีซ้ํามาอู้มะเมนสะบูทุแก่ไล่เลยจีนปรุมาจ้าป่วนนี้ดิคันพี่တော့ทูซ้ําอั้นป่วยยาชิไล่เลยจีนมาบีกระหาไถนะเมมาบีตะไงจีนติริกุฏะงาต้องบามาต่อร่อเมตะไงจีนตะไงจี อ้าติริกุฏะสิพี่เฮ้บ่าร้องกั่วกระหาไถนะบ่าร้องลงมื้อนี้ละซ้ํามาอูกว่างาเปล่าซ้ํามายาสิงางามันได้ท้ายเปล่าแม่เนาะงาแตกระท้วงพญาจีโกเม็งงามะซีนล้วนจะอ่องลุกลุกโกธรรมพุทธาเนี่ยนอกปาตาวกะฤาโกงาดิชามีจีตวนจั่นอ่องพันธิถ่าได้กิสสารอะคู่တော့ဖြာฤาเปี่ยวปี้บรมมาจาวินนี้ฉีတော့ออกกะคันอะคู่တော့ตะเรนต้งกုံญะบี โอ้ติริกุฏะงาหมาบีเบลุลุยาบ่มะท้องงาซีซินถ่าเดทะเมโอเคโอท้อบะโอตินแลโอโนซีโอโซดาริกะแลบะลาบ้ามาไม่ရှိโลตางาတော့งายาโหละงาบากะยามาไม่ติบูงาเบลุลุยาบ่มะท้องเอ้ตะลุပြောတော့ตะไงချင်းเม้นเปลี่ยนตาเปลี่ยนเม้นกัดเมซูเดโอฤดูเตชาตวะจิพุทธะอะยาเนาะ ไอ้เนี่ยก็ပြောแกผู้บาเนี่ยพญาอายามจันทร์สีอัพพูโลจี้เตียนน่ะปิฏฐะกระหะไถนะติริกุฏฏะก็เปล่าไล่ตัวไอ้เปลี่ยนตั้วไปโอฤพ่นจี้ไล่ฮะฮะซ้อนนี่ปิโลเอ๊ะเฮ้เนี่ยฮะหาโนสีนี่ฮะเพชรตาจีอศีนอปี่ตาปิฏฐะโนสีนี่ซ้อนนี่ซ้อนหินนี่ฮะอกုံลงปี่จตุจันทร์นี่ก็อุสติละดูดีโลเมียนตัดไหนบ่าวขันจะไล่ ပြေတာကြီးအကုန်ပြေကုန်မလားအော်ဖရာဖရာပြိဿကြာကြောင်တမ္မာတံဗုဒ္ဓဖရာကိုရောမြတ်ကြီးကိုးခွေတဲ့ပုဂ္ဂိုလ်တွေဟာအကျိုးမယုတ်ဘူးဖရာကိုရောမြတ်ရဲ့တပိသသံဃာတော်ကြီးကိုးခွေတဲ့ပုဂ္ဂိုလ်တွေဟာအကျိုးမယုတ်ဘူးလှူတယ်ဆိုတာတချို့ကကုံနာလောက်တွေ့တယ်ဟဲ့ပုံညာပြီဆိုတာကုံနာရှိတာပဲကွာတဲ့ဒါတမျောတဲ့လူတွေကမြောက်ပေးတဲ့စကားလှူတယ်ဆိုတာကုံနာပဲကွာ ဒါမှလှူကျင်တဲ့လူတွေကပြောတဲ့စကားလှူလို့တန်းလို့ကျွတ်တို့မြန်မာနိုင်ငံမှာကြည်စားပကံဖရားတွေဘယင်လှုပ်လို့ပြို့သွားပဲသိမ်းမောင်းနေတော့လို့လှူတာကိုကုံတယ်လို့သိရင်ဗုဒ္ဓဘာသာတွေလှူကြမည်မဟုတ်ဒေသကြီးလှူပါမလားရွှေတကုံဖရားကြီးကြည့်လိုက်စားဝင်းထိန်လို့ဒါရင်လားလို့ဆိုတော့ဗမာပြည်တပြည်လုံးရှောက်ကြည့်လိုက်တော့ မျိုးကြီးပြကြီးတွေမှာကို့မျိုးနဲ့ကိုတကိုးကြီးဖရာကြီးရှိကြသည်ရှိဘူးလားပြိဿကြီးလှူလို့သာအကျိုးမရှိဘူးပစ္စည်းကုန်တာပဲလို့များခင်ဗျားတို့ကျွတ်တို့အောင်းမိလိုက်ရင်တရားနာပြိဿကြီးလှူကြပါမလားဒါဘယ်သူတိုက်ဖြတ်လို့မှမရဘူးဘာသာကြီးမှန်လားပြိဿကြီးဒီဘာသာကြီးတိုက်ဖြတ်လို့မရတော့ရရဏ 30ယုံကြီးတဲ့ပေါ့လေမိုးပြဲ30ယုံကြီးတဲ့ဝင်းဘို့တို့10ယဝင်ပြီးတဲ့နောက်ကျုပ်9ယဝင်ကျုပ်ကလည်း30ယုံနေပါတယ်ဝင်နေဝင်ဆိုလူတွေကသွင်းတာကိုမင်းသားတွေများယုံသွင်းမဲ့ကန်လိုက်တွေမှုပေါ့လို့တရားဖုန်းကြီးကြတော့ယုံသွင်းမဲ့ကန်လိုက်တယောက်မှမလာဘူးအဲ့တုန်းကတော့ကျုပ်ယုံသွင်းဝင်းဘို့တို့ပြီးတဲ့နောက်ကြီးကျင်ဝဲဇက်ကလေးတွေသွင်းနှခမ်း3ငါးမဲ เอ้ยแม่นาดิเนี่ยတော့မရဘူးတဲ့ဇန်ဒီကဆရာတို့ယုံသွင်းကြည့်အောင်ယုံသွင်းကြည့်အောင်ဆိုပြီးကျုပ်ဇက်ယုံနဲ့သွင်းဇက်ယုံကြီးထင်ရန်ခွာရဇက်ယုံထင်ရန်ခွာရတယ်ခွာရရောပေါ့ပထမကကျုပ်လက်နှခမ်း3ခန်းရှိနဲလာကြည့်လားလို့ဝင်းဘို့တို့ဘယ်နဲ့တို့ဝင်းဘို့တို့ပြည့်တယ်ဗျာတဲ့ကျုပ်ကနှခမ်း3ခန်းဘာလို့နဲတာတုံးလို့မတူးပေါ့ဗျာတဲ့ဟိုကမြိုင်ထားရင်ဒီယုံပြည့်သလားလို့သူတို
ตาเนี่ยจุ๊กแล้วไอ้ญาก็နှခမ်းသုံးခန်းလူမရှိလို့จุ๊กမြိုင်ထကြီးလိုက်မြိုင်ထရင်ပြည့်တယ်ပြောလို့ပါဘာတော့မှာငုံအပွင့်နဲ့ပန်ရွှေချာအော်လိုက်လူမရှိလို့ဘာတော့မှာငုံအပွင့်နဲ့ပန်ရွှေချာဆန်းထွေတလာလှမ်းချွေပါလို့ ဘာဟမ်ဖြစ်အမလီဖုန်းကြီးကတုံးကြီးနဲ့တော်မတယ်ဟာဟိုလူမရှိလို့လူမရှိလို့အဲ့ဒါလို့អော်လိုက်တာဘေးကယောက်ျားတွေမျက်စိလဲကိုဟာဟေကောင်းနေစားဦးနဲ့မင်းသားသာမဆုံးဟာဖုန်းကြီးကတုံးကြီးနဲ့អော်နာသူတို့မင်းသားတယ်နောက်ဇာယုံနဲ့ဝင်လာကြုတ်လဲတွေ့လိုက်ဟာဟေကောင်းနေဖုန်းကြီးဟာ နောက်မိမတွေအကုန်မျက်စိလဲဇွတ်တော့ဝင်မင်းသားမျက်နှာမြင်ခြင်းလို့ဟာမင်းသားမျက်နှာမြင်ခြင်းလို့မင်းသားမှပြီမိမတွေဇွတ်တော့ဝင်တာခေါင်းပေါင်းဆောင်ပါဘာမှဝါဝါကြီးတွေ့လိုက်တော့ဟောတော့မလေးဖုန်းကြီးတော့ဘယ်ဆန်းတော့တို့ဆရာတော်ဖျားတဲ့အပြင်မဲ့လဲလူတွေအများကြီးအတွင်းလည်းမဆောင်ဘယ်လိုလုပ်လဲဟဲ့ဇာယုံထင်ရနေခွာတာပြေကွာနောက်ရမှဖြစ်တယ်လို့ပြန်က ထေရန်ဖွင့်ပြကြတရားကောင်းလို့မဟုတ်ပါဘူးမြိုင်သားကြောင့်မြိုင်သားမလုပ်ဖက်နဲ့ဒီအတန်နဲ့လှုပ်ကြည့်ပါလားအာနာရဏီဘိခွေယမန္တရားမိဘဝရဓမ္မသင်္ခါယအပမာရေနသံပါရေထလူတော့မလာဘူးကျုပ်တစေချောင်းတခါကြောင့်မလွယ်ဘူးလို့ပြောမှဒါကြောင့်တရားနာပြေသာကျုပ်ဇာယုံနဲ့ဝင်တယ်လို့ဆိုတဲ့စကားကထွက်သွားတာပါအဲ့ဒီဇာယုံနဲ့ဟောတော့မန္တလေးမြို့လေ ကြီးကကြီးတာစိုးရိမ်မှအထက်လွန်းနေပြီမြို့ရိုးကျိုးတော့မှာလှုပ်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 နဲ့ကျိုးလှုပ်ကျိုးလှုပ်နဲ့ကျုပ်ကမန္တလေးမြို့သူမြို့သားတွေပြောတယ်သူတို့ကလည်းခန်းလန်းလန်းအော်လို့ကျွတ်တို့ရန်ကုန်မြို့ကပထမမြို့လို့ကျွတ်တို့မန္တလေးမြို့ကဒုတိယမြို့လို့ပြင်စမသင်္ကန်းနာတင်တဲ့မင်းကြီးမြို့တည်ထားခဲ့တယ်လို့ယရနာသုံးပါးကိုလည်းခုတက်ရှိကြီးညိုကြတော့လို့ ตาตนายีเนี่ยปัดแต่ลายเนาะดุติยาမျိုးโซบิติจตุอ่ะปฐมะหลุถิ่นท้าเด้ลูกมันเนาะเนเนะเล่เหมี่ยวตาเหมี่ยวพี่ฮ้อดาบ่ามาบ่ผิดฟูลูกสิทธิ์ตาชะบ่ามาบ่ผิดฟูลูกจุ๊กเยเยจีอามะขันพี่တော့หล่นตาบ่หล่นเนี่ยกุเนียกุเนพี่เตียนาจะฮ้อเด้บะยิกษะตะเกบาบะยิกษะยรณะทุ้มมาสีกัดเด้กุ่งเจซู มันเลยจ้วหลุจ้วหลุขึ้นในเนี่ยမျိုးอยู่จုတ်ပြောလို့မကြိုးတာမဟုတ်ပါဘူးယရနာသုံးမှာကြီးညိုလေးစားတဲ့ပုံကိုတွေကတကြောင်းတိုင်းပြေုတ်ချုပ်တဲ့ပုံကိုများကသဲအိတ်တွေအမျိုးမျိုးချဒီထဲဗျာလူများဘေးအန္တရာယ်မမြင်ဘူးမြင့်စိတ်ကိုရေကြည့်တယ်အော်အဲ့နဲလို့ရေမှဒါတော့ကြီးနေလို့စိုးရိမ်မှထဲလွန်းနေလို့ အမျိုးမျိုးကြံဆောင်ပြီးတော့စောင့်ရှောက်နေရတဲ့ဂျာတဲ့သူတို့ကရေကြီးတယ်။သေခြင်းသေအရင်မသေဘူးလား။ဒါကြောင့်လူစီတဲ့နေရာသွားရင်အမတန်တရီထားရပါ။မှန်လားပြိဿကြီး။ဒါကြောင့်တရားနာပြိဿကြီးယရနာသုံးပါးကိုအားထားတဲ့ပုဂ္ဂိုလ်များယရနာသုံးပါးကိုကြည်ညိုတဲ့ပုဂ္ဂိုလ်များအန္တရယ်ဘယ်သောခါမှဂလိန်ကလေးမဖြစ်ဘူးလို့ကျုပ်တို့ဗုဒ္ဓရဲ့သာသမီများဒီလိုသိထားကြပါရဲ့။ ဒါကြောင့်လှူလို့သာကုံတယ်ဆိုရင်ကျွတ်တို့ပုံမှာပြီလှူမှာမဟုတ်ပါဘူးလှူလို့ကျေးဇူးရှိတဲ့ပုဂ္ဂိုလ်တွေယရနာသုံးပါးစီကလို့ကျေးဇူးရှိတဲ့ပုဂ္ဂိုလ်တွေအမြဲတစေမိမိတို့အိမ်မှာမိမိတို့သုံးဆွဲတာထက်ပို့ပြီးတော့ဖခင်များကိုးကွယ်ထားလိုက်တာတခန္တနာကြီးရွှေတွေဝင်ထိန်လို့တန်ဃာတော်တွေကြွလာပြန်တော့မိမိတို့စားတဲ့အစားစားနဲ့မဟုတ်မိမိတို့ချင်းမောင်ဟင်းကပိကျဲစားတော်လဲဟောတန်ဃာတော်
ကရီပါရိခင်းညမိမိတို့သည်တမန်ငါရှံငါလူဘဝဖြစ်တလို့စားကြနေကြတော့လေတန်ငါတို့ဤကြွလာတဲ့ချိန်ခါမှာမုံမုံမြတ်မြတ်အဲ့ဒီကဲ့သို့ကိုးခွေကြတဲ့ကျွတ်တို့ဗုဒ္ဓဘာသာမြန်မာလူမျိုးများသည်ယုံကြည်သလောက်အားကိုးကြတဲ့ဖခင်တရားတန်ခါမို့ဟောကြည်ရနာပြိဿရေကြည်စံကြည်စံဟိုမှာဟိုမှာဖခင်ကိုတော်များကြီး ကဖို့ရဘာမှမရှိဘူးတန်ငါချင်းဦးရင်ငါဒီတိုင်းလှုပ်ထားတဲ့ကွယ်လို့ပြောလိုက်တော့
hey, and I didn't piano, piano, so be pointy like over here that you be me, Ula Ori. Ha, Luyen go, Mavelu, Navida, Magone, Pien, Ponya, Woodana, Boa, Lavala. Hamale, I as a Yajiva, Lalo. Yes, so I had the King Guru Yanet, Nangarori, Swanka, Swanka, beat and now, yes, so I had the King Guru Yajiga. Yata thing a ratana the may, Ozi that the may Mahabate. Peruman tataza yeta, Lucy come down Manorama, Lumyasa of Yaga Patama Gata. Lure doala near a Kayila mama, a my bony is Sumpi Tavare. Eri a my bony bazuma nip that dole. To a my bony rebo night. Nip this a ya lure miano de yapide. Peruma ya winji popi or lada gedo. Not how no, she the gata sell like. Everything Arab who they do, and Abu de Putosane, Adi Rosa di Pinaya, Namatam, Bota, Tawago, Kuning a Biogari, and my bone was Jab when he pop beat up. Miazuan, nip that one yoga, the low. Lanzon Langua, my pitare, and my bone gene to the Putosan, and Abalaru upon night. Yes, so I could on Yay David Tawaga. อาตวะกုံคั้นเนี่ยปู่กูมะสิอเมตทะคินลุนเหมี่ยวพี่รอตื่นเดจะราเวลูกพะยากูรอมะนปาระชื่อเกกาถาละฮ้อลุซุ้มมาลีโฮปิริกุฏาเนกะระหะเถินะตะเงเจเนี่ยวสิไกษากวายเวตอตาปัตติเมโพสะคันโซ Sai Myung Ya Lego Nodari Tilo Duru Neo Totava Chiyo Nemaga Shitang Le Tang Not That Dawa Abando Di Yeda Yi That Dawa Di Palau Don't You Down Wena Shitang Le Tang Not That Dawa Di Tis Na Le Bagu Nyiwe Tiyaya Ja Le Di Da Jao တရားနာပြိဿဒီကနေ့၃ညမြောက်ဖြစ်ပါတယ်မနှက်ဖြင်ကနောက်ဆုံးညကတော့ဇန်နီကရဲ့ထုံးစံအကောင်းဆုံးဇတ်ထုတ်ဟောနေကြမှုမနှက်ဖြင်ကကြိုးစားပြီးတော့ကြွကြအပြိုင်အဆိုင်ဘဲသူနိုင်ဆိုတဲ့ဇတ်လမ်းမီဒီကနေ့ညဒီနေရာမှာနှိပ်ထိတတ်ပါတယ်ဗျာကဲဆိုကြတကဘာလုံးမှမြတ်တတ်တာချမ်းသာကိုစိတ်မြဲပါစေ အလုံးစုံယနေ့ညကြွအောင်လာကြတဲ့တရားနာပြိဿကြီးချမ်းသာကြပါစေ။ရိုင်းဒီရိုင်းရွဲတွေလုံမနေနဲ့။အလုံးစုံယနေ့ညကြွအောင်လာကြတဲ့တရားနာပြိဿကြီးချမ်းသာကြပါစေ။ကဲအိမ်ပြန်ဖို့ကြပါစို့အတ္တဂေဟေပြောသမျှဟောသမျှတွေကသဘောမကြပဲအပြစ်တွေ့ခဲ့လျင်ခြေရင်းနေဖုံမုန်းစိတ်တွေပြစ်ပြန်သည်သည်သောမိမိတို့အင်္ဂယာဌာနသို့ นิวตันตุตีขันเวตาปัญญาเวรนิวตันตุมิตรายิปะคาผ่องไล่เมปิปะยารุเวยะกะเมญสิยอฉิตระสวยกะเลี้ยงบิโกใส่นะพะชันตาซวาภิมันซวามะเนเปลี่ยนบาลีโดเปลี่ยนจะสิกุงตรี